โอเคมามิเซมยาชินเซมาดมามิเซนเตนันนาเตนันตะเมียโกอคุโปชะเรอุสุกะรอนังกะนี่นันตะตะโกเวเจซุปิゅเรอุสุဖြစ်ပါတယ်ယုတ်ဒီလုံးဝမပါပါဘူးရှင့်ရှေးကเจซุปิゅเรပစ္စည်းကလည်းနံမေနောက်เจซุปิゅကံပစ္စည်းကလည်းနံမေနံကနေနံကိုเจซุปิゅတာပဲဖြစ်ပါတယ်မามิเซမြာဒါကြောင့်မို့လို့မามิเซမြာလိုက်ဆိုပေးပါရှင့်နန္ဒရာပစ္စည်းနဲ့တမန္နန္ဒရာပစ္စည်းဒီ นันทราปิสีเนตมันนันทราปิสีดีนันมานันโตเจซุปิゅโตปิสีဖြစ်ပါသည်นันมานันโตเจซุปิゅโตปิสีဖြစ်ပါသည်ญาติพี่น้องดาที่ญาติพี่ဆိုရင်ဆ्याမတို့အခုမှတ်ဆုစာအုပ်ရဲ့ဆ्याမျက်နာ44ဆ्याမျက်နာ44အနန္တရပစ္စယောမေတ္တာပို့ဆ्याမျက်နာ44မှာနန္တရပစ္စယောမေတ္တာပို့အတူတူပူဇော်ကြည့်ကြပူဇော်ကြည့်ကြပါမယ် นันทราปิสสโยมิตตาโพตัตวะอาโลมะกาโตสิทธิ์สิทธิ์ตะเตนันตยามะจามะละเสไตมะผิดจะเปกาโตสิทธิ์สิทธิ์ตะเตนันตยามะตะมีอะจามะชีเสเสผิดไหนจะบาสิบะมิสวยตินันนาตินันตะมะยาရှင်ဆ्याမတို့ရဲ့စိတ်တွေမနေမနာစီကစင်ကဇက်တိုက်ဇက်တိုက်တောက်လျှောက်ဖြစ်နေတယ်မလားဂျားထဲမှာရက်နေတယ်နားနေတယ် နောက်မှဖြစ်မယ်ဆိုတာလုံးဝမရှိပဲအဲ့ဒါလို့ဖြစ်နေတဲ့မြတ်စိတ်တွေအားလုံးတို့ဒီတဲ့မကောင်းတဲ့စိတ်စီတသိက်တွေမဖြစ်ကြပါစေနဲ့တဲ့ကောင်းတဲ့စိတ်စီတသိက်တွေဒါအကြမ်းမလတ်ဇက်တိုက်ဇက်တိုက်ဖြစ်နိုင်ကြပါစေဒါမှဆ्याမတို့ကိုယခုတန်တရာနှစ်ဖြာသောဘဝမှာကောင်းတဲ့အကျိုးကောင်းတဲ့ဘဝကောင်းတဲ့အထက်တန်းကြတဲ့အဆင့်တန်းမြင့်တဲ့ဘဝမျိုးကိုပေးမှာမဟုတ်ဘူးလားရှင် โอเคဓမ္မလေးဆ्याမတို့လိုချင်တဲ့တရားထူးတရားမြတ်တွေကိုလည်းကောင်းတဲ့စိတ်စေတသိက်တွေကပဲစောင့်ခြင်းပေးနိုင်မှာမဟုတ်လို့ကိုကျင်းစာတရားနဲ့ကိုလည်းမကောင်းတာတွေမဖြစ်ချင်ဘူးလို့ကြံတဲ့သူတွေလည်းမဖြစ်ပါစေနဲ့ကောင်းတဲ့စိတ်စေတသိက်တွေအကုန်လုံးဖြစ်နိုင်အောင်ကြိုးစားသွားကြပါစို့လို့โอเคဒါဆိုရင်တမန္တန္တရပစ္စယောကလည်းအနန္တရပစ္စည်းနဲ့အတူတူပဲမဟုတ်လို့ဆ्याမသီးသန့်ထပ်ပြီးတော့မတင်
Sawama. Siama tingere, say a sin lampitarile, pongon to bari. Siama tingere, tatomule, pongon to bari. Siama tingere, pido say devo, satine quere, kudo, napido, akudo, piacatarine quere. Adarile, a pongon to bari. Nandra pisiena pisioni amataman, nandra pisiena pisiolo, a sato solae, along to tubarishi. Okay, Dalio di Dabi, no? Dalio di Dabi solution, Siamaruri, di osu lema, di osu bot, di osuga, Samyana blaule suto. Siamaruye di PDF I Samyana, Sakumo Piantineno, PDF I Samyana Sakumo Piabiva di Tetu. Samyana Sekhon. Along Puzabame Nan Nan Nawi De Danga Namanando Chaukuya. Namanango Jesu Pure Chaukyasi Shinka Bosopiaba. Nandra Pisi, the Manandra Pisi, Nati Pisi, Wigata Pisi, Adiwana Pisi, Pandioga Pisi. Edidema Kusiama Timbira Pisi Namuga. Nandra Piscine, the Manandra Pisci. Caso ye, who sell a bootam at Piscina Mue and Yaro, Natti Piscine, we get up Pisci. Eta Valet Mamisumia, Dwayte Luyavare, no? Dwayte Luyara, Molosiama, a cool, the Mamisuit and another in Andumiago, Natti Piscine, we get up Piscigo, Bochapi Vamishi, Natti Piscine, we get up Piscigo, Bochapi Boya, the Mamisuito, but Tam Masusa, oh ye, Samyana Blago, Tiamle, so ye. Samyana, did don't long more, ya be one, did it. But Tamasusa, oh yes, Samyana, did don't long. Did, they are deceptive, your body.
야바비 나티 피시 나티 아장 아론 드바비 너 세마네 두두 부서자바소신 나티 피시 나티 아장 ထင်ရှားမရှိခြင်းသဘောဖြင့်ယေရှုပြုတတ်သောတရားဥပမာစီမီရင်ခြင်းဥပမေယျရှေရှေစိတ်စေတသိက်တရားခဏလေးပါရှင်နတ်တိဘလာနတ်တိဘာမှမရှိအပြင်မှာအလိုပြောကြတယ်လေဘလာနတ်တိဘာမှမရှိဟုတ်ကဲ့အဲ့တော့နတ်တိဆိုတာမရှိတာကိုပြောတာပစ္စည်းဆိုတာကယေရှုပြုတတ်သောတရားနှစ်ခုပေါင်းလိုက်တော့ အဲ့လားမရှိခြင်းသဘောနဲ့ယေရှုပြုတတ်သောတရားဖြစ်ပါတယ်ဒီမှာတော့ပုံမူပြည့်စုံအောင်ထင်ရှားမရှိခြင်းသဘောဖြင့်ယေရှုပြုတတ်သောတရားကျမ်းမာရေးဘလို့ထင်ရှားမရှိတာလဲစပီးလေးလာမယ်မိသားဘုရားဥပမာဥပမေရရတွေရလဲပေးထားတယ်ဆိုတော့ဥပမာကတော့စင်းနှင်းငိမ့်တာလေးကိုပေးထားပါတယ်ဥပမေရကတော့ရှေးရှေးရဖြစ်ပြီးတဲ့စိတ်စေတသိက်လို့ခေါ်တဲ့နန်တရားတွေမရှိတော့တဲ့အကြောင်းထင်ရှားမရှိတော့တဲ့အကြောင်းကို
ဒီမိငယ်ချင်းဒီအမှောင်ဖြစ်ရန်ကျေးဇူးပြုတဲ့ကဲ့သို့အမှောင်ဖြစ်လာတော့အခါစီမီအလေးရောက်မရှိတော့ပါခဏလေးရှင်းမမေးစင်များဒီခန်းထဲမှာဆရာမတို့ကဖျောင်းနိုင်မီလေးပေါ့နော်ဓမ္မမဟုတ်လဲစီမီစီမီကွက်လေးနဲ့ပဲဖြစ်ဖြစ်စီမီဟုတ်ကဲ့တော့အဲ့ဒါလေးတိတ်တော့မတွေ့ရတော့โอเคအဲ့လိုမျိုးလေးထွန်းထားတယ်ဆိုပါစို့ဒီမီလေးရောင်လေးထွန်းထားတာနေပြီးတော့မှရုတ်တရက်လေးတိုက်လို့ပဲဖြ
mong pit by yo. See me yang yang the mong pit po yen, Jesu beauty. At the lobby, mong nami so maro, see me a layout, machido lobe, see me layout machido mong nara. No, did you nale be so yen, sepa bame? To a do, she say do the, now say do up ti yen, a queen be do up ti, Jesu beauty jabby. Now say do, keep all do a car. She say do, tin sham machine over. In do, tin sham machine do a jar. Natty pisipi, Jesu beauty. Mache, natty pisini, and never up pisi, do eat. To a jar, na, a jo, na. Okay, mommy say, then I'm not in the Yashi. Do up your tarina. Say the adalo, me the low. Siga singa, saka, saka, pibar in yama. She got sickly choma. Nauka sickly aporam la. Eddie Lumuli, Nauka Eddie Siglecho, Nauta Sig de Lombo, Eddie Siglecho, Nauta Sigle de Lombo, Eddie Lupons and you would drop your tari. She say to the now now say to up here, a queen be though up here, Jesu beauty, Manabo, she siglecho bema, now sickly bora. Now now sickly bora chima, she siga, Machidovu. Sasa Ubama Dimeli, a monkey bari kama, see me lia, Machidovu, no? The amount people would be mealy and yin be yarari. To a do, now now sickly people would be shishi sickly at chop be yara. And all, and a chow like bow line it. Hello, the long me the long chin need it, comma, shishi sickly, machido, chop doarago, dingin ago, net teep you see. Tin sham machine in the balking, Jesu putado, de ya. And all, nanga nibe, nango, Jesu putaba, the long chop the long bot, the long chop the long bot, netting and andra to the reshi. Okay, well, okay, nati pisio di buzovame. Nati pisio di the man and ra niro da. Snake da seed the okap tango buzomeno. Nati pisio di the man and ra niro da. Say da seed the diga de ma. But don't banana. Say da seed the diga nan de mana. Nati pisayena pisio. Samyana didn't nick yagababi. Samyana didn't nick. Did Nima, we get out to see you to carry Denji Meno, Samyana did Nia Onalima, we get out to see you Denji Bame. Did Nia Onalima, we get out to see you Denji Bame. Mamare, we get out to see, we get out a jar. Nothing that we get out, go on to relation. Tajam Sama, the current great thing like Domit, Rami Sinya. Alo Buza Gia, we get out to see, we get out a jar. King Quado the Boki, Jesu Puta do, de ya. We get tired, de bega, King Quara. You see a de bega, Jesu Puta. Nakupa Lido, King Quado the Boki, Jesu Puta do, de ya. Appear below King Quabi, Jesu Pule, Ubama Ubami Yarinetime, Pachiva,
Upama la ni win twe. Upame ya she she say say the day the ya. Mammy say ya tua li tala to pali yi tala la ni win twe zura. Edo la win yi ni twe la la. Ni win yi la twe la la. Edo yu jim me chipari. Sepa ya ao. Jesu piu bo. La win jin li ni twe chin bo. Ni win jin li la twe chin bo. เก็บกวาดอวิกตะตะโบภิเจซูปิตะเกตุดิเบมาจิเมตะนีสัมเมนนาเตยะ 예도 메시진 깽과진 더보기 제수 뷰디 카나리신 마미세냐 라윈이 네트웨데 나로카 자로신이 네윈이 라트웨데 에라오 또 뼈진다 에리 마마 두아 니바 뼈레스로 샤마루리 에라 에로뮤네 라가 윈도아비 니가 트웨라데 에치마 니트웨비 소마로 라가 레 미시로부데 에틀로네베 샤마루리 뜨니 공가비 တနေ့ကုန်သားတဲ့ခါကျတော့နေရပြန်ဝင်သွားပြီးတော့လာပြန်ထွက်လာပြီအဲ့လိုမျိုးပဲလာထွက်လာတဲ့အခါမှာလေနေကင်းကထွန်းလင်းတဲ့နေမရှိတော့ဘူးအဲ့လိုမရှိတဲ့သဘောကင်းကွာတဲ့သဘောနဲ့ဂျေဇုပြုတဲ့အကြောင်းကိုသင်ပါပါဆက်ဖတ်ရအောင်ထိုအတူရှေ့စိတ်ချုပ်သွားသောအခါနောက်စိတ်ဖြစ်လာပါသည်နောက်စိတ်ဖြစ်လာသောအခါရှေ့စိတ်မရှိတော့ပါ ကင်းကွာခြင်းဝိကတပစ္စည်းဖြင့်ဂျေဇုပြုဤမှတ်ခြင်းဝိကတပစ္စည်းနှင့်နတ်တိပစ္စည်းတူဤထိုးကြောင့်အကြောင်းနဲ့အကျိုးနဲ့โอเคအဲ့တော့နတ်တိပစ္စည်းနဲ့ဝိကတပစ္စည်းအတူတူပါပဲခြေကတလုံးချုံနောက်ကတလုံးပေါ်အဲ့ဒါလို့ချုပ်ပြီးတော့ပေါ်တဲ့တည်းမှာအဲ့သူကဘာပြောချင်တာလဲဆိုတော့ဟဲ့လား နောက်ထပ်စိတ်ကလေးပေါ်တဲ့အချိန်မှာရှေ့ရှေ့စိတ်ကလေးကင်းကွာသွားပြီကင်းပြောက်သွားပြီမရှိတော့ဘူးတဲ့အဲ့ဒါကိုဘာပစ္စည်းလဲဆိုတော့ဝိကတပစ္စည်းဟုတ်ပြီဆရာမတို့အောက်ကဝိကတပစ္စယောတိစက်ဖတ်ရအောင်ရှင်ဝိကတပစ္စယောတိသမဏဗရဝိကတစိတ္တစေတသိကဓမ္မပတုပ္ပာနံစိတ္တစေတသိကနံဓမ္မနံဝိကတပစ္စယေနပစ္စယော โอเคဒါဆိုရင်ဆရာမတို့တွေကပဋ္ဌံကိုတော့ဖတ်ပြီးသားပြီအဲ့ဒီပဋ္ဌံရဲ့ပါဠိနဲ့အနက်ကိုဆက်ဖတ်ဖို့တော့လိုတယ်အဲ့ဒါလေးကိုမဖတ်ခင်ဗမာမိတ်ဆွေတို့တင်ကြားရှိတာအရင်သင်ပေးမှာမဟုတ်လို့တစ်ချက်ပြည့်ရဆရာမပို့ပေးထားတဲ့ PDF file ဆမျက်နှာ 24 ကိုပြပေးပါနော်ဒီနေ့ပို့ထားတဲ့ PDF file ရဆမျက်နှာ 24 ပါပါရင်ဗမေ့စင်များကြီးလိုက်ပါဆရာမပေါင်းမီးရေးထားပါတယ်ရှင်လက်ထိပစ္စည်းနဲ့ဝိကတပစ္စည်းလက်ထိအကြောင်းနဲ့ဝိကတအကြောင်းသူတို့နှစ်ခုအတူတူပဲမှတ်လို့လေအဲ့တော့အပိုင်း၁ပေါ့နော်လက်ထိပစ္စည်းရဲ့အဓိပ္ပာယ်ကိုရေးတယ်ဖတ်ပါရှင်အားလုံးထင်ရှားမရှိခြင်းသဘောဖြင့်ဂျေဇုပြုတတ်သောတရားဥပမာစီမီးရင်ချင်းဥပမေယရှေးရှေးစိတ်စေတသိမ့်နံတရားများ ဆက်ဆက်ပူဇော်တာနဲ့တူတူပဲမဟုတ်ဘူးလားတူတူပဲเนาะဟာပြီเนาะထင်ရှားမရှိခြင်းသဘောနဲ့ဂျေဇုပြုတာနောက်တစ်ခုဖတ်ပါရှင်ဝိကတပစ္စည်းကင်းကွာသောသဘောဖြင့်ဂျေဇုပြုတတ်သောတရားဥပမာလာနေဝင်ထွက်ဥပမေယရှေးရှေးစိတ်စေတသိမ့်နံတရားများโอเคဗမာမိတ်ဆွေများရှင် ကင်းကွာသောသဘောဖြင့်ဂျေဇုပြုတာကဝိကတပစ္စည်းနောက်တစ်ခါကြားလို့ရှိရင်ထင်ရှားမရှိခြင်းသဘောနဲ့ဂျေဇုပြုတာကနတ်တိပစ္စည်းအဲ့ဒီနှစ်ခုလေးကိုပဲသိချရအောင်ကြည့်မယ်အောက်ကဟာဒီမကြည့်နဲ့ဦးနော်အတိတ်ပဲကိုပဲသိချမင်းမယ်ဆရာမမင်းမယ်ဗမာမိတ်ဆွေတို့ဖြေပါရှင်ထင်ရှားမရှိခြင်းသဘောနဲ့ဂျေဇုပြုတာပါပစ္စည်းလဲနတ်တိပစ္စည်းတစ်ခေါက်ထပ်မင်းမယ်ထင်ရှားမရှိခြင်းသဘောနဲ့
Okay, nati pisiya de pepian pio pia ba. Tinsha mishi jin tabo ki jesu piu da do te ya. Opi kinkwa do tabo ne jesu piu da ba pisiya le. Vigata pisiya. Vigata pisiya de pepio pia ba. Kinkwa do tabo ki jesu piu da do te ya. Apti yin turo na kudi atu duwe. Dabime de pepio ne ne kwele tare.
เออเดี๋ยวมันมีเสียงนะเสียงมันเปลี่ยนมีไหมทิ้งช้างไม่ใช่ละป้าพี่สีเลยนัดที่พี่สีกินกว่าตัวละป้าพี่สีเลยวิกระดาษพี่สีโอเคเนาะนัดที่พี่สีอะป้าเบียวละเลยทิ้งช้างไม่ใช่ละวิกระดาษพี่สีอะป้าเบียวละเลยกินกว่าตัวละโอเคเนาะเอ้ยจะคู่กับเตช้างมันมีเสียงไหมโอเค นาทีเปียสีเว็บเปียสีวิกระดาษเปียสีเว็บเปียสีตัวเด็กที่กำลังเจริญนะก็รู้เช้ามารู้สิกลีเดียพี่ดังพี่ดังมาน้องน้องสิกลีปอดเลยใช่ไหมเชื่อสิกลีเทียนช้ามีสีรับบุเปียกเวดาบีเอร่าป้าเปียสีเลยนาทีเปียสีโอเคเนาะเช้ามารู้สิสิ่งใดนี่พี่เด็กเข้ามาน้องน้องสิกลีปอดเลยใช่ไหมเชื่อสิกลีกินกว่าตัวบีกินเปียกตัวบีเอร่าป้าเปียสีเลยวิกระดาษเปียสี โซโลเจนาร์โรน้องสิบปอลูเชื่อสิ่งเหล่านี้ไม่ใช่หรอไรเก็บเปล่าตัวไรเองนัดที่พี่สีเนี่ยวิกระดาษพี่สีโน้ตเยอะเจนาร์เวทเจ็บปาร์ตี้โอเคเอาการเจ้าอย่าลีโรมาเต็มเดบุลีน้องต้องมาเวอันนี้เต็มเอามาเวเต็มเอ็ดดี้พีดีเอฟไฟเอซัมยานาเนสังอาอุตวาจาวาซูซัมยานาเนสังอาเก็บปาร์ตี้ซัมยานาเนสังอา นาทีพี่สีเนี่ยวิกระดาษพี่สีไปเนี่ยโอเคอันนี้มาจีเน่ว่าไม่เสียมาพี่บีบ้าคู่แต่ว่าไม่เสียรู้เสียมาเบียวเดียวน้าท้องนี่เดี๋ยวมาบูลาอันนี้น้าท้องนี่เดี๋ยวให้รีน้าเลี้ยวบาดวาระเลยโตตาดวาระเสียมาเดลเซ่คนมีแต่คนแต่คนมีแต่คนเบียวนี่เดี๋ยวแต่ดีบ้าอายุเลยตาดายุแต่ว่าไม่เสียรู้เย่โตตาดวาระเสียมาเบียวนี่เดี๋ยวแต่ตาดายุนักคู่ได้ใส่เนี่ยขามา เจ้าตัวเสียเส้นเดินโวตัวเดียวว่าปูโซย่าอ่ะปินซาตัวดาวิเซปินซาตัวดาในเส้นเจนตัวเสียตัวดาวิญญาติเสียแต่แต่ไม่ได้ใส่อายุโมเล็กแค่ตัวเสียหน้าแต่ดีเรนหน้าอายุโมสงสารทองแลนตัวเสียมาเมโนตัวดาวิเซ อายุงูก้าวไม่ก้าวสงเขตตัวสิซาโซอายุอีอายาตาโกเชยหงพิ้งคันซาตัวสิโยตาตาโยโซนาวไลบีโซอีอายุงูเซเลคันซาตัวสิเอลูลิพิจารณ์เลยเอลูลิพิจารณ์ในสิ่งที่มาเอามาเสจิเมเอามาเสจิเมเสียมาต้องลงจากทางเลยเอามาเลย ปินซาตัวเราเวเซนเย่ตัวดาวิญญาเย่แต่ไม่ได้ใช่เย่สิ่งที่ต้องลงก็สวยทบีรบยาทาร์เลยโอเคปินซาตัวเราเวเซนดีเชื่อเชื่อสิตัวดาวิญญาดีน้ำมาปอดามโลน้ำน่าวสิปีรออันนี้ตัวดาวิญญาเลยตะขาชกตัวเลยชกปีรอมาแต่ไม่ได้ใช่สิ่งที่ปอดามโลตัวดาวิญญาตะขาเชื่อเชื่อสิแล้วถ้าปอดเราได้แต่ไม่ได้ใช่เลยอะน้ำน่าวสิ เอลูเนี่ยเชื่อเชื่อสิ่งเล็กๆน้องน้องสิ่งเล็กๆเชื่อเชื่อสิ่งเล็กๆน้องน้องสิ่งเล็กๆเอราวุเซียมาพิจารณาเรื่องเช่าบ่เช่าบ่ที่ที่ไล่ไหนเนาะไล่ไหนเนี่ยไล่ไหนเนี่ยส่วนเซียมาเบียวเราไม่พัฒน์พิเศษเลยสุราพิมพ์มาเบียวบ้าน้องน้องสิ่งเล็กๆปอดเลยเช่นมาเชื่อเชื่อสิ่งเล็กๆกินกว่าตัวบาบีเอราพัฒน์พิเศษเลยเอราพัฒน์พิเศษเลยวิกระดาษพิเศษเห็นพิจารณาเนาะน้องทำเดียวไหม น้องน้องสิ่งเล็กๆเลยใช่ไหมเชื่อเชื่อสิ่งเล็กๆทิ้งช้าไม่ใช่หรอวะเอร่าพัฒน์พิเศษเลยนาทีพิเศษเอร่าพัฒน์พิเศษเลยนาทีพิเศษเอาไปเนาะตัวดูเวอันนั้นนี่น้องสิ่งเล็กๆปอยามีเชื่อสิ่งเล็กๆไม่ใช่วุ้นพี่ยามีอันนั้นเราเช็ดดีในพิจารณ์น้องสิ่งเล็กๆปอยได้ใช่ไหมเชื่อสิ่งเล็กๆทิ้งช้าไม่ใช่หรอวะพัฒน์พิเศษเลยนาทีพิเศษ แล้วน้องสิ่งเล็กๆปอดได้ใช่ไหมเชื่อสิ่งเล็กๆกินกว่าตัวบาบีกินเปล่าตัวบาบีพัฒน์พิเศษเลยวิกระดาษพิเศษอันนั้นเราเช่นนั้นเช่นนั้นกันยังน้องกาเล่ปอว่าไหมเชื่อกาเล่ไม่ใช่ยังน้องกาเล่ปอว่าไหมเชื่อกาเล่กินเปล่ายังไหมอันนั้นเราเช็ดดีเนี่ยกันยี่เดียวสุภาพพิเศษเนี่ยพัฒน์พิเศษเลยนาทีพิเศษเนี่ยวิกระดาษพิเศษอันนั้นเสียมากูเต็นีราดีใส่เตียวเวตะลงโชคตะลงบ่อตะลงโชคตะลงบ่อเต็นีรามโหล อาการนี่พาวเวจีสุบิวระเนี่ยนางานนี้นางโอเวจีสุบิวระโอเคเชื่อกันนันนี่ดีบาลเลยพิเศษนับถ้าปอดเรนนันนี่ดีพิเศษเยาว์เป็นเชื่อกันปอดเรนนันนี่ดีน้าวสิกลีดีปอเอาคิวลงไหนเนี่ยส่วนใหญ่แต่ดีสีดามอพิเศษยาแต่ดีพิเศษ
ပစ္စယုတ်ပံပစ္စယတတိဟုတ်ပြီနော်ပစ္စည်းပစ္စယုတ်ပံပစ္စယတတိမမင်းစင်များရင်ရှိကသင်ခဲ့ပြီးတဲ့အနန္တပစ္စည်းတွေအဲတမန္တရပစ္စည်းတွေနဲ့အားလုံးတူတူပါပဲရှင်အခေါ်အဝေါ်လေးပဲကြောင်းနေတာဖြစ်ပါတယ် ဆရာမရေဒါဆိုရင်အတူတူဆိုရင်ဘာဖြစ်လို့၄ခုရည်တောင်ခွဲပြီးတော့ဟောနေတာလဲတခုတည်းနဲ့မရဘူးလားလို့မေးစရာရှိတယ်ဒီလိုပါတယ်ဆရာမတို့မြတ်စွာဘုရားရှင်ဟာဒီပုဂ္ဂိုလ်တတ္တဝါတွေကိုပဋ္ဌာန်းတရားနဲ့ဟောကြားပြတာတဲ့အခါမှာတချို့သောပစ္စည်းတွေဒီတချို့သောပုဂ္ဂိုလ်တွေဒီအနန္တရပစ္စည်းနဲ့ဟောမှတရားတူရတာတဲ့တချို့သောပုဂ္ဂိုလ်တွေကတော့တမန္တရပစ္စည်းနဲ့ဟောမှတရားရတာတဲ့ တချို့သောပုံကိုယ်တွေဒီအနန္တရပစ္စည်းနဲ့ဟောမှတရားရတာတဲ့တချို့သောပုံကိုယ်တွေကတော့နတ္ထိပစ္စည်းတချို့သောပုံကိုယ်တွေဝိကရပစ္စည်းအဲ့ဒီလိုအတုံးအနှုံးလေးတွေကွဲပြီးတော့အဲ့ဒါကွဲပြားပြီးတော့ဟောလိုက်တော့မှသူတို့ရဲ့အသိဉာဏ်နဲ့ကိုက်ညီပြီးတော့မှတရားရကြတာတဲ့ဒါကြောင့်မို့လို့သူတို့ရဲ့အသိဉာဏ်သူတို့ရဲ့အဲဒီတရားရပုံရနေမတူတာဖြစ်တဲ့အတွက်ကြောင့်အဲ့ဒါလိုအတုံးအနှုံးလေးတွေကွဲ
Siamma Tiniro Talautibe, Yellai Bami, Rami Sweetenanat and Dumiao, not a Pama, Siamma Salepiroma, Pochatin Jabi Bamino, not about China Talia Siamma Pianuyaume, Pianuiroma, Rami Sweetu, Saint Dani in a Piamiroma, Pochatin Jabi Matuparishi. Alome, Piashaku, Yatampi women, no? Ota guna enendo, dhamma guna enendo, tanga guna enendo, mata bidu guna enendo, asriya guna enendo, ananda ko in jesu shendo ho, wende wenda mi yote nyano leso ho yue, shekho kado vai shimpiyam. Atamara sapani, patana bani danduba, tapi tanda numo dandu, tatamati di kamino. Yeni yaku betamia di tenarogo, na yu tinjani layado, kuduka mugulagang. Tinanui, tiarma nana yu tinjani zendui, tamami se tinana tinandumia sauti lado tila kudu, tiarma nana yu tinjani lado, tamatawana, pawana kudu. Yaku kedo tiarma nana, lila tinuna jana ya entre, wamun kuni sawia pido, kudu shinui, we are with satina kudu, tinani yasia mai, tiarma rogo, mita sena pipi bucha. Jampiado, the mud in the Napa, when I come to the Susurugo. Allo, Jaja, the mia, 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 you love, Mujaba, Bono, Tadu, Tadu, Tadu. Allo, Jaja, the mia, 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 you love, Mujaba, Bono, Tadu, Tadu, Tadu. Allo, Jaja, the mia, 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 mia. You don't jump up on the tadu, tadu, tadu. Can you put your yellow lado? The mummies in your aloe who sing the piajama chandari. Mamasia Maroli, attended the narrow. So down in the Piamari Piampoa Omena. Okay. ตะกันตุตะตะนะเวระกิสันตุเทวตากะตาตาตุตาตุตาตุยะนี้ยะคุจ้วยยอกลาดอตะมามิสุญญาอาลองกุเส่งเนี่ยเปียจ้ํามาฉันตาอีจ้องจุเปิเมลุยะสันนะเมอาลองเกวะบีเลยยะนี้นายะดอปะทันเนี่ยเดตนาดอนี้ยะนี้ยะคุบวะดิโจซะปิโลอะทุยะดอทานะตีละภาวนากามุกุโตสุสุดิมามิสุญญะตินันนะตินันตุญญาอาลองตวยมะโกเนกันยอกจังปารมีทัพปันกุโตดุญญาติจะบาสิชิ Okay, the mummy said, Did not in any yapido sunni, Jesu Yasino, Jesu Yai Timarishi. Mummy said Yashi, Manepan, Daniela, the Reca, Inga,
အပိဓမ္မာပထမဆင့်နဲ့ဒုတိယဆင့်ကိုဆီယမ်မတော့ဥမ္မာသိမ္မာကိုချက်တင်ကြပေးမှာဖြစ်ပါတယ်။တင်နန်းချိန်ကတော့ယခင်ချိန်တိုင်းပါပဲ။ညနေ9:00နာရီ45မိနစ်နဲ့9:45မိနစ်အချိန်တိုင်းမှာပဲ။ညနေ9:45မိနစ်နဲ့9:45မိနစ်အချိန်တိုင်းမှာပဲ။ပြီးတော့ဆီယမ်မတို့ဇာတာပရိသတ်ရဲ့နားပါမယ်။တောက်ချာစနေတနင်္ဂနွေမှာပထမညဒေသနာတော်ကိုဆက်လက်ပို့ချတင်ကြပေးသွားမှာဖြစ်ပါတယ်ရှင်။ဒီတင်
မပြတ်မကွက်နဲ့ ကြိုးစားပြီးတော့တက်ရောက်သင်ယူ နာကြားပေးဖို့ဆရာမနေနဲ့ တိုက်တွန်းမေတ္တာရက်ခံပါတယ်အားလုံးကိုကျေးဇူးများကြီးတင်ပါတယ်မင်္ဂလာပါနော်မင်္ဂလာပါ